राखी बांधी दो मीठा खोई दो होली करी मागू কথা শুনি সারা মু কয়ে গেলি বৌড়ি তো ভাইটা তো বেকার বিকল গাটে সেটা তো কোটি টঙ্কা পয়সা আনিব তো বল এই কথা শুনি সারিবা পরে মো মুহরু ও ভৌড়ি কয়ে ভাই আরে রাখির পাওনা নয় নাই মতে তু কোন আশীর্বাদ দি করিবুনি সাকিড়িলো আজি রাখি পুজো যাচ্ছি তোরে ভাইটা অছি রাখি ବି ନାହିଁ କଣ ପାଇଁ ତୁ ଏମିତି କଲୁ କଣ ପାଇଁ ତୋ ବଡ ଭାଇଟିକୁ ଲୋକଂସା କରିଦେଲୁ କାହିଁକି जब तो वही बोलना कुत्ते तुम्हें तुम फोन को चिन्ह पार लो तुम्हें चिन्ह तुम्हें भाई ମୁଁ ତମ ପାଇଁ ଥିଲା ତୋର ମଣିଷ ହେଲେ ତମ ରକ୍ତର ଭଉଣୀକୁ ତୁମେ ଚିହ୍ନି ପାରୁନ ଇଏ ହଉଛି ପରା ତୁମ ଭଉଣୀ ରାଗିଣୀ ମୋର ତ କାହିଁ ମନେ ପଡୁନି ମୋର ଭଉଣୀ କିଛି और कहीं कोई बुढ़ा नहीं सूर्य किरण रे अंशुघात हुए बोली समस्ते जानती सूर्य किरण रे अंशुघात होनी काल बैशाखी झड़ तोफान हुए काल बैशाखी झड़ तोफान होनी
ଶଙ୍ଖର ଚୋରାମୂଳ ପବନରେ ଏଠି ଯେତେବେଳେ ଝଡ଼ ତୋଫାନ ହଉଛି ଭୁଲ ଠିକ କେମିତି ମୁଁ ଜାଣିବି? ଚାଲ ବାଟ କରୁଛି। ଆଜି ହଉଛି ରାକ୍ଷୀ ପୂର୍ଣ୍ଣମୀ। ଏହି ଖୁସିରେ ତମ ଭଉଣୀ ତମ ହାତ ରାକ୍ଷୀ ବାନ୍ଧିବ ବୋଲି ଆସିଥିଲା। ତମେ ଏମିତି କହି ଆମକୁ ଯନ୍ତ୍ରରେ ଘର ଭିତରୁ ବାହାର କରିଦିଅନି। ଭାଇ ଆମେ ଖୁସିର ପାଇଁ ଏଠି ରହିବାକୁ ଆସିଛୁ। କଣ ପାଇଁ ରହିବ? ତମକୁ ତ ମୁଁ ଚିହ୍ନିବି କି ଜାଣିନି, ତମେ କଣ ପାଇଁ ରହିବ? କହୁଛି ତମ ଫାଟ ଯୋଉଠିକି ଉଠିବ ସେଇଠିକି ଚାଲିଯିବ। ଆମେ ରହିବା କୋଉଠି? ଗଛ ମୂଳରେ ରହିବ। ମୁଲା କୁକୁର ଯେମିତି ଅଲଟା ପାତ୍ର ଚାଟି ଖାଆନ୍ତି ସେମିତି ଖାଇବ। ଭାଇ ତମେ ସେଇ ଭାଇ ନା ଯୋଉ ଭଉଣୀ ପାଦରେ ଆଘାତ ଲାଗିଲେ ତମକୁ ଭାରି କଷ୍ଟ ଲାଗୁଛି ନା? ସେଇଥିପାଇଁ ତମ ହୃଦୟରେ ଟିକେ କମ୍ପନ ସୃଷ୍ଟି ହଉନି? ତମ ଭାଇ ପଡ଼ିଆ ଟିକେ ଜାଗି ହଉନି? ହେ ସନ୍ଧ୍ୟା ଭାଇ କେମିତି ତମ ଭଉଣୀକୁ ତମେ ବର କରିଦେଇ ପାରୁଛ? बच्चों एक घर छट कर जाओ संजय कुर्सी और बुढ़ बुढ़ के ना आती तुम बस पानी रे घरटा को पवित्र करी पवित्र
तू तो सान भाई हाथ राखी बांधी देलो हाथी दे भाई आता तू राखी बंद पड़ी बच्चे घर चल जा चले जा वो भाई आता तू राखी बांधी पारी चल जा राखी बांधी हाथरे मु कहूची माने मो बौड़ी मो हाथरे राखी बांधी जीव ओ बड़ भाई कहूची माने तो हाथ से राखी बांधी पारी ए भाई तमें कोई रक्तर संपर्क को अलग कर भाई वो कहली पूरा हाथ से राखी बांधी पारी ସେଇଟା ମୋ ପାଇଁ ମରି ଯାଇଛେ ସେଇଟା ମୋ ଜାଗା ପାଇଁ ମତେ ଖୁଣା ସେଇଟା କଣ ତୋର ଶେଷ କଥା ଦେଖିବି ତୁ କେମିତି ରାକ୍ଷୀ ବାନ୍ଧିବୁ ଗାମଛାରେ ତୁ ହାତରେ ବାନ୍ଧ ଆଉ ଗୋଟେ ଗାମଛାରେ ଭାରି ହାତରେ ବାନ୍ଧ ଲାଗିବନି ତ ଠିକ ଅଛି ତମ ଆଗରେ କିରୋସିନ ଢାଳି ତ ଦେହରେ ନିଆଁ ଲଗେଇବୁ Yeah.
हाथ राखी बांधिया तुम्हारी घर भीतर झड़ उठे तुम्हारे भाव के बेटा आई चलो रागी कहीं की विश्वास राखी बांधिबा चलो तुम्हें सीधा वो रागी के जोर कर मोपा कर छोड़े नहीं पारिब भाई भौणी भितर एतिबा पवित्र संपर्कटाकू रक्तर संपर्कटाकू तमे कोन अलगा करि पारिब भाई रागी केमिति तुम हाथ रे राखी बांधिब हाथ दुईटा हाथ बांधा जाए से कोन हाथ रे राखी बांधि पारिब ना तुम ताकू दी हाथ तुम देखै पारिब केमिति तुम राखी बांधिब যদি প্রত্যুত্তরে আমার ভাই ভৌণী ভিতরে পবিত্র সম্পর্ক দিব মোরা নিশ্চিত মো হাতরে রাখি বাঁধিব Thank you.